let him pass. जन साधारण मनीष बुझीपाल पिता प्लीज कहनी आंकरी जोगो मु निजो को संभाली पारी छी ओ तमे तंको असम्मान करछो ए सब मु कदाबे सहय कर परबिनी हे ओनानी गोटाई थापर देबी जे घूरी घूरी के तू पड़ी बुझेलो पानी पूरा मुंटू को उठि गलानी आउ रे हे छि नो कहि परु छुआ तू धन गुगुली मो मा परा चले आम ते कि कहबुन चाहू खाई दबु तोर फेवरेट जिनस है अनिली इलो फांकी करी छी बा फांकी चल खाई बु चल माता पिता को कहि दियो से मो भगवान को असम्मान करिवेनी छुओ निश्चिंत मु तोर पिता को कहि देबी से तेते किछि आउ कहिवे नाही आइलु आ मा फांकी करती खाई दबु आ ये कौन अंडा आमिष मोर बांति ही जीव मा मा देख देख मा तो केते बढ़िया सात्विक खाद्य तैयारी कर आईस खाइबनी बग सब जाक खाई कौच कना मुझे तीर्थ करिया को हे हेलो बाने आज डिनर रे मेनू कौन एक्सक्यूज मी कथा कौन के घरे वेजिटेबल सब सरी जाय छी आ तमे रिटर्न कला बेले मार्केट रु नै आसीबो ओके ठीक अछि मु ऑफिस रु गला बेले नै जेबे हां आउ सुनो बेसी लेट करिवो नै टाइम रे घरे पहुंच जेबो काई किछ अर्जेंट अछि कि नहीं बिल्कुल नहीं हेले तुमको गोटे कथा जनबार थिला कथा कौन की मो एनजीओ को फुलिया रिटर्न आसी आ सेथि पई थारो बर्थडे सेलिब्रेशन अछि जे बहुत खुशी अछि एथि पई आ यदि पॉसिबल हुए तमे ताको देखा करबा पई निश्चय आसीबो आ हां परि भी आसीबो आमे समस्ते मिसिकी फुलियारो एनजीओ को फेरी आसीबारो खुशी मनेबा जाने पाछ
ଆପଣ ଆପଣଙ୍କର ଏଇ ଛୋଟିଆ ଜିତକୁ ନେଇ ଖୁସିରେ ପୁରା ଫୁଲି ଉଠୁଛନ୍ତି। କିନ୍ତୁ ସେଲିବ୍ରେସନଟା ଏତେ ଆଗରୁ କରିବାଟା ଉଚିତ ନୁହେଁ। ପାନି ସାହୁ ପରିକୁ ମୁଁ କହିସାରିଛି ଫୁଲିଆ ବିଷୟରେ, ଆଉ ସେ ବହୁତ ଖୁସି ଅଛି। ଏବେ ତମେ ମୋ ଏନ୍ଜିଓଠୁ ଆଉ ମୋ ଛୁଆମାନଙ୍କଠୁ ଦୂରେଇକି ରୁହ। ଶାଶୁ ମା, ଆପଣ ଆପଣଙ୍କ ବୋହୂକୁ ଜାଣିପାରିଲେନି। ମୋ ନା କେଉଁ ବି କାମ ବିଲକୁଲ ବି ଅଧାରେ ଛାଡ଼େନି। ବାଇ ଦ ୱେ, ମୋର ଏବେ ଗୋଟେ ଇମ୍ପୋର୍ଟାଣ୍ଟ ଜିନିଷ କରିବାର ଅଛି। ମୁଁ ଏବେ ସେଇ କାମରେ ଅଛି, ଆମେ ପରେ କଥା। ରଖୁଛି। ଭାଇ ଆସିଲେଣି? ଆରେ ସିଏ ସବୁବେଳେ କ'ଣ ଘରେ ଥାଏ ଯେ ଏବେ ଥିବ, ତୁ ଜାଣିନୁ କ'ଣ ଗୋଟେ କାମରେ ଥିବ ଆଉ କ'ଣ। ଆଉ ଭାଉଜ? ଓହୋ, ତୁ ଭାଉଜ କଥା ଜାଣିନୁ, ସିଏ ଯେତେବେଳେ କେତେବେଳେ ଘରେ ଥାଏ, ସେ ବହୁତ ବିଜି, ତା ଉପରେ କେତେ ପ୍ରେସର। ଡାଡ୍, ତମେ ଗୋଟେ କଥା ଜାଣିଛ, ଭାଇଙ୍କର ଯେଉଁ ଭଲ ସାଙ୍ଗଟା ମୋହିତ ଶର୍ମା, ସିଏ ନା ତାଙ୍କର ସେକେଣ୍ଡ ହନିମୁନ୍ ପାଇଁ ପ୍ଲାନ୍ କରୁଛନ୍ତି। ଆଉ ଏ ଦୁଇ ଜଣ ଯେତେବେଳେ ଦେଖିବ ନିଜ କାମରେ ବିଜି ରହୁଛନ୍ତି। ମୋତେ ଗୋଟେ କଥା କୁହ, ଯଦି ସେମାନେ ଏମିତି କରିବେ ତାହେଲେ ତାଙ୍କ ସମ୍ପର୍କ କେମିତି ଆଗକୁ ବଢ଼ିବ? ଠିକ୍ କହିଛୁ ବାପା, ଆମକୁ କିଛି ଗୋଟେ କରିବାକୁ ହବ। ଡାଡ୍, ମୋତେ ତ ଲାଗୁଛି ମୋତେ ହିଁ ସେମାନଙ୍କ ପାଇଁ କିଛି କରିବା ପାଇଁ ପଡ଼ିବ, କାରଣ ନିଜେ ସେମାନେ ନିଜ ଲାଗି କିଛି କରିବେନି ନା। କ'ଣ କରିବା କହିବୁ? ମୋ ପାଖରେ ନା ଗୋଟେ ଜବରଦସ୍ତ ଆଇଡିଆ ଅଛି। କ'ଣ ଜାଣିପାରିବ? କ'ଣ କହିବାକୁ ଚାହୁଁଛୁ ମୋତେ ଟିକେ କହୁନୁ। ଓ ଡାଡ୍, ମୁଁ ନା ସେମାନଙ୍କୁ ଗୋଟେ ସରପ୍ରାଇଜ୍ ଦେବି। ହେଲେ କେମିତି ହବା? ଡାଡ୍, ତମେ ଜମା ବି ବ୍ୟସ୍ତ ହୁଅ ନା, ଭଲ ସରପ୍ରାଇଜ୍ଟେ ଦେବି। ବାୟାଟା ବୁଝିଲୁ? ହ୍ୟାଲୋ। ହ୍ୟାଲୋ। ହଁ ହଁ ଭାଇ, ତମେ ତମେ ଅର୍ଜେଣ୍ଟ ଘରକୁ ଆସ ପ୍ଲିଜ, ତମେ ଜଲ୍ଦି ଘରକୁ ପଳେଇ ଆସ। କ'ଣ ହେଇଛି ଭାଇ? ଭାଇ ଭାଉଜ, ତମେ ତମେ ସବୁ କାମ ଛାଡ଼ିକି ଜଲ୍ଦି ଘରକୁ ଆସ ପ୍ଲିଜ। ମାନେ ମାନିତ କ'ଣ ହେଇଛି ତାଙ୍କର? ହ୍ୟାଲୋ, ଏଇ ଭାଇଙ୍କ କାମ ସରିଲା, ଏବେ ଭାଉଜଙ୍କ ପାଣି। କ'ଣ ହେଇଛି ବାନୀ ମ୍ୟାମ୍, କ'ଣ ଚିନ୍ତା କରୁଛନ୍ତି? ସବୁ ଠିକ୍ ଅଛି ତ? ତମେ ଖାଲି ଥରେ ହଁ କହି, ଏ ସବୁ ପେପରକୁ ମୁଁ ଜଳି ପୋଡ଼ିକି ପାଉଁସ କରିଦେବି, ଖାଲି ଥରେ। କମିଶନର ସାର୍ ଦେଖନ୍ତୁ ସାର୍, କୋଉଠି ଅଛି ଗଲେ? କିଛି ଅସୁବିଧା ହେଇଛି କି? ଯଦି ସେମିତି ହେଇଛି ତାହେଲେ ଆମକୁ କୁହ। ଇଏ ମାନେ ସରୁ, ଏକ୍ସକ୍ୟୁଜ୍ ମି। ହଁ କବିର, କୁହ। ଭାଉଜ ଭାଉଜ ଭାଇ, କ'ଣ ହେଇଛି କାର୍ତ୍ତିକ? କର କବିର, ହ୍ୟାଲୋ। ତମେ ତମେ କିଛି ପଚାରନି, ତମେ ପ୍ଲିଜ୍ ଘରକୁ ଆସିକି ପହଞ୍ଚ ପ୍ଲିଜ୍। ଆରେ କବିର କୁହ, କବିର ହ୍ୟାଲୋ। ଓ ଶିଟ୍, ମୋତେ ଘରକୁ ଜଲ୍ଦି ଯିବାକୁ ପଡ଼ିବ। ତୁମେ ଦୁଇଟା ଯିବ କୁଆଡ଼େ?
ଜଲ୍ଦି ଜଲ୍ଦି ଆସି ଘରେ ପହଞ୍ଚ। ଘରେ ଗୋଟେ ବଢ଼ିଆ ସରପ୍ରାଇଜ୍ ତମ ଦୁଇ ଜଣଙ୍କର ଅପେକ୍ଷା କରିଛି। ସାବାସ କବୀର, ଏବେ ଜଲ୍ଦି ଜଲ୍ଦି ଚାଲ, ଡ୍ୟାଡ୍‌କୁ ଏ ଖବର ଦେବାର ଅଛି। ବାନିକାନ୍ତି ସେ କେମିତି ଅଛନ୍ତି? ପାନିରେ କଣ ହବ, ସେ ଅଫିସ ଯିବା ଯାଏ ତ ଠିକ ଥିଲା। ବାନିଙ୍କର କଣ ହେଇଛି କବିର? ଆରେ ଫୋନ, ତମେ ମୋ ସାଙ୍ଗରେ ଆସ। ତମେ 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 ବ୍ୟସ୍ତ ହୁଅନି, ହଁ ମୋତେ କହ ସେ କେଉଁଠି ଅଛନ୍ତି। ତମେ ମୋ ସାଙ୍ଗରେ ଚାଲ ଚାଲ, ତମେ ଆରେ ଉପରେ ଅଛନ୍ତି, ଚାଲ ଉପରକୁ ଭାନି ଉପରେ ଭାନି। ଏସବୁ ଚାଲିଛି କ'ଣ, ମୋତେ କାଇଁ କିଛି କହିବ କି? ଟିକେ ଅପେକ୍ଷା କରୁନ, ବୁଝିଯିବ। ବ୍ୟସ୍ତ କାହିଁକି? ଏ ଘରେ ସବୁଦିନ କିଛି ନା କିଛି ତାମସା ତ ଚାଲୁଛି। ମୁଁ ଏଠୁ ଯିବାଟା ଏବେ ଠିକ ହବନି, ନହେଲେ ପାନି ଆସିଲା ପରେ ଦେବିକା ଆଉ ସୀତା ବା ତାକୁ ପ୍ରଶ୍ନ କରି କରି ପ୍ରଶ୍ନ ଜାଲରେ ଫସେଇ ଦେବେ, ଆଉ ଆମ ପ୍ଲାନ୍ଟା ଫସର ଫାଟିଯିବ। ତେଣୁ ବାନି ଆସିବା ପର୍ଯ୍ୟନ୍ତ ମୋତେ ଏଠି ରହିବାକୁ ପଡ଼ିବ, ବସିବି। ଆରେ ଆରେ ବିରାଟ, କ'ଣ ହଉଛି କ'ଣ, ଏମିତି ଉଠି ଯାଉଛୁ ପୁଣି ବସି ପଡ଼ୁଛୁ, କଥା କ'ଣ? ତମେ ଦୁଇ ଜଣ ବସିଛ, ମୁଁ କେମିତି ଉଠିକି ପଳେଇବି କହିଲ? ସେଇଥିପାଇଁ ଭାବିଲି ତମକୁ ଟିକେ କମ୍ପାନୀ ଦେବି, ସେଇଥିପାଇଁ ବସି ପଡ଼ିଲି, ଆଉ କ'ଣଟା। ଆଚ୍ଛା ତମେ ଦୁଇ ଜଣ ତ ୟାତନାରେ ଚୁଗୁଲି କରିକି ଥକି ଯିବଣି ବୋଧେ, ୟାର ମାନେଟା କ'ଣ? ଦେବିକା ରାଗୁଛ କାହିଁକି, ମୁଁ କ'ଣ ମଜାକ କରିପାରିବିନି? ଅପା, ତୁ ମନରେ ଧରିପାରୁ ମ ଦ ଜୁଗୁନୁ ପାଣ୍ଡେ, କାହିଁ କେଜାଣି ମତେ ଲାଗୁଛି ବାନି ମ୍ୟାମଙ୍କୁ କିଛି ଲୁଚଉଛନ୍ତି, କିଛି ତ ଏମିତି କଥା ଅଛି ଯାହା ତାଙ୍କୁ ଭିତରୁ ଭିତରୁ କୋରି ଖାଉଛି। ହଁ, କିଛି ତ ଗୋଟେ ହେଇଛି। ଆଚ୍ଛା ସର ମ୍ୟାଡମ, ଆମ ଯୋଉ ରସିକିଆ କାମୁକ ଇନ୍ସପେକ୍ଟର ନରେନ ଜେନା, ସିଏ ଆଉ କିଛି ଷଡ଼ଯନ୍ତ୍ର କରିନି ତ? ଦେଖୁନ, ବାନି ମ୍ୟାଡ଼ଙ୍କ ପଛରେ ସିଏ ହିଁ ହାତ ଧୋଇ ପଡ଼ିଛି। ଓ, ତାପରେ ଆମ ବାନି ମ୍ୟାଡ଼ମ ସେ ସବୁବେଳେ ସବୁ କଥା ଆମକୁ ଖୋଲିକି କହିଦିଅନ୍ତି, ଏବେ ଏମିତି କ'ଣ ହେଇଛି କେଜାଣି, କିଏ କଥା କେଜାଣି, ଆମକୁ କିଛି ବି କହିପାରୁନାହାନ୍ତି। ଆରେ ୟାର, ଏ କବିର ଅନ୍ଧପୁରୁଳି ବାନ୍ଧି କୁଆଡ଼େ? କବିର, କବିର ତୁ ଏଇଠି ଅଛୁ ନା? କବିର କବିର କବିର, ମୋ ଆଖିରେ କପଡ଼ା ବାନ୍ଧିକି ମୋତେ କୋଉଠିକି ଆଣିଛ? ବାନି,
कार्तिक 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 तुम ठीक अच ना माने तुम ठीक अच तो हम मु ठीक अच तुम केमती अच को हां मु भी ठीक अच मते कबीर फोन जदि तुम्हें दिज से चली जावा चेष्टा कर मु सतरे डोर लॉक कर देवी कबीर कबीर कबाट बंद कर रही ए कबीर कबाट खोले कबीर फाइन ताले तुम्हें दिज सेठी रही थाओ अरे करनी बंद यार कबीर कबीर डोर बंद करनी प्लीज कबीर प्लीज कबीर आई थिंक आम पाखे आ कि ऑप्शन नहीं बानी आई एम एक्सट्रीमली सॉरी एक्चुअली ये काम मोर नुह ये सब कबीर कर सो मु किछ जानन कार्तिक नो नीड टू सॉरी एते सब भलो जिनस रे सॉरी फील करबाटा उचित नै परम थैंकफुल हबा कथा कबीर को बहुत बहुत धन्यवाद ए सब जिनस पे मते सीरियसली बहुत भल लागिला एमिति गोटे चेंज बहुत दरकार थिला तते केते भल पाए इशारा रु बुझि जा तू जाने ना तू जानो की ना मो पाई मो ते कथा कहे पढ़ने तुम आखिर थरुटीए मन खाली तते चाहे तभी नाम किसी नुह तो हाथ धरवा को तो साथ चल को चाहे अनुमति खाली तो प्रकृतर ये कथा गोटे झील गोटे पु कह कथा किंतु मु बिल्कुल भी लाज करनी कहीं तुम्हें मो आदर्श यू आर माय इंस्पिरेशन।
कौन है तुम्हें किसी कौन जान सरिता मैडम आज मत ओवर टाइम ड्यूटी करा पड़ोनि कहीं कहल कल जो रात सारा फुलिया को खोजी खोजी मनुष्य टिके भी विश्राम नुन तेणु आज जल्दी जल्दी घर को पड़े कहीं किसी कहे आँ भाई जान लज घर को जल्दी जल्दी जा घर लोक समस्त आश्चर्य करदेवि तुम्हें ठीक कथा कह आज आम घर लोक भी खुशी हो जाए हाउ देखा जाऊ से कार्तिक पटनायकर कौन हब ए त्रिपाठी कार्तिक सर को ना कहीं नौ पी कि षड़ कले ना कौन शुण शुण कार्तिक तमें हूँ मो लाइफ लाइन मो आशा तमें यू आर माय सनशाइन बानी ए कथा गुड़ा भी ना गोटे पुओ गोटे झील को कहे हाँ तमें भी तो ये टिके पूर्वर गोटे झील गोटे पुओ को जो लाइन कहवा कथा से लाइन कहल ना से डाकी